बाबा हेलो राजा रानी सब कुछ तो कोई राम नाम सत्य है हेलो वो रास्ता जे एमती कंटाक्ट को चेष्टा करिब ना फिर राजा रानी भरी अवस्था तार से हे बाबा ऐसे हड़ा सबसे भी बहुत गोटाई अफसोस नहीं बोला बाबा ए अफसोस करो से अफसोस हड़ा छपन्न पुर राजकुमार चंद्रहास्य तो जो थान थान कहे आज दिन ठारू काल प्रणत रक्त खुली पड़ब अपेक्षा से दिन तो अपेक्षा आसबी तुम चंद्रहास्य तो राजबाटी को निश्चय आसबी आते दिन पर्यंत तो अपेक्षा कर चंद्रहास्य अपेक्षा कर समस्ते सही पड़ी माँ बाबा अरे आपण मैंने सही पड़ी ना कौन यही देख आपण का पुत्र चंद्रहास्य आसी जाए माँ ये देखुन आपण का देथिबा से नूतन वस्त्र को परिधान करके आस आपण कौन कहबे मु केबे देखा जाउची माँ अरे आपण मैंने उठू ना कौन पाई बाबा अरे मु जानी आपण मैंने मो सहित जानी शुणी की थट्टा मजा कर जानी शुणी की सही बार अभिनय कर माँ आ शीघ्र उठ अरे यही देख मु चंद्रहास आसी जाइछि माँ अरे आपण मैं उठू ना कौन पाई ए माँ
हे बाबा তোমাকে ଆଉ মতে মারি ଦେଇଛନ୍ତି রে বাবা ସେ ବଚନଟା ଆଉ ତା ପୁଅ କାଲା ପ୍ରଳୟ ହେ ବାବା ତୁ ଏଠି ରହନି ରେ ବାବା ଏ ରାଜ୍ୟ ଛାଡ଼ି ଚାଲିଯା ରେ ବାବା ନହେଲେ ତତେ ବି ଜୀବନରୁ ମାରିଦେବି ହେ ବାବା ଗୋଟେ କଥା ମନେ ରଖିବୁ ବାବା ସେ ପାପୀ ମାନଙ୍କୁ ତୁ ଦିନ ନା ଦିନ ଉଚିତ ଶିକ୍ଷା ଦେବୁ ରେ ବାବା ଉଚିତ ଶିକ୍ଷା ଦେବୁ ହେ ବାବା ମୁଁ ଆଉ ବଞ୍ଚି ପାରିବିନି ରେ ବାବା ତତେ सुख भासिना सुख राजुआरे सुख भासिना सरी सपना राति पहिलाने राति पहिला दुख राजुआरे सुख भासिना दुख राजुआरे सुख भासिना सरी सपना राति पहिला राति पहिला आखिरो लुमसरनी कोई बात ठाकुरे अरे तुम्हारे एक ही धर्म एक ही नियम मु कौ जानवर की पाप करी बोली आज आपण मते एते कष्ट देउछंती अरे मु जदि आपण का दोषी ताले आपण मो जीवन नहीं जाई पारते किंतु आपण मोठार मो माँ बाबा को छाड़े दे এইটা ভালো কলে ঠাকুরে এইটা ভালো কলে আর কে বাবার সা ভরসা কাহা হাত ধরে মুখ হাত ধরে ভূত চলে আপন তো মোটার মো মার পড়া তো কান
ମୋ ବାପାଙ୍କ ସ୍ନେହ ଆଦର ସବୁ ଛଡ଼େଇ ନେଇଗଲ। ଯେତେବେଳେ ଖାଦାଠାରେ ଚାଲିଯିବ ଏ ସମସ୍ତ ସୁବର୍ଣ୍ଣପୁରବାସୀ କହିବେ ସେଇ ଦେଖ ସେ ମା ବାପା ଛୋଟ ପିଲାଟି ଯାଉଛି, ତାହା କଣ ମୁଁ ଶୁଣି ସହ୍ୟ କରିପାରିବି? କୁହନ୍ତୁ ଠାକୁରେ, ତାହା କଣ ମୁଁ ଶୁଣି ସହ୍ୟ କରିପାରିବି? ଏଇଟା ଭଲ କଲିନି ଠାକୁରେ, ଏତେ ବଡ଼ ଦୁନିଆରେ ମତେ ଅନାଥ ସଜାଇ ଏଇଟା ଭଲ କଲେନି। କିନ୍ତୁ ହାର ମାନିବି। ମୁଁ ମୋ ମା ବାବାଙ୍କୁ ପ୍ରତିଜ୍ଞା କରି କହିଛେ, ଯୋଉ ପାପୀ ମାନେ ମତେ ଅନାଥ ସଜାଇଛନ୍ତି, ଯୋଉ ପାପୀ ମାନେ ମୋ ସୁନା ସତେକୁ ଓଜାରି ଦେଇଛନ୍ତି, କାହାରିକୁ ଛାଡ଼ିବିନି, କାହାରିକୁ ନୁହେଁ, ସମସ୍ତଙ୍କୁ ମାରି ସମସ୍ତଙ୍କୁ ବିନାଶ କରିବି, ସମସ୍ତଙ୍କୁ। ଏ ଆକାଶ, ଏ ପୃଥିବୀ, ଏ ଦଶ ଦିଗ ପାଳ, ଆଜି ତମ ସମସ୍ତଙ୍କୁ ମୋ ସାକ୍ଷୀ ରଖି କହୁଛେ, ଯୋଉ ପାପୀ ମାନେ ମତେ ଏତେ କଷ୍ଟ ଦେଇଛନ୍ତି, ଯୋଉ ପାପୀ ମାନେ ମୋ ସଂସାରକୁ ଜାରି ଦେଇଛନ୍ତି, ଯୋଉ ପାପୀ ମାନେ ମୋ ମା ବାବାକୁ ନିର୍ମମ ଭାବରେ ହତ୍ୟା କରିଛନ୍ତି, କାହାରିକୁ ଛାଡ଼ିବି, କାହାରିକୁ ନୁହେଁ। সেই কাল প্রলয় এবং বজ্রঘট জীবন মার দেবে, পুরা মার দেবে। ଆଉ ଏଇଟା ହଉଛି ଏଇ ଚନ୍ଦ୍ରହାସ୍ୟର ପ୍ରତିଜ୍ଞା, କାହାରିକୁ ଛାଡ଼ିବେ, ସମସ୍ତଙ୍କୁ ମାରିଦେବି। ଆଜି ମୁଁ ମରି ଯାଇଥିବା ମୋ ମା ବାବାଙ୍କ ପ୍ରତିଜ୍ଞା କରି କହୁଛି, ସମସ୍ତଙ୍କୁ ମାରିଦେବି, ସମସ୍ତଙ୍କୁ। ସରକାର ପଡ଼ିଲେ ଦୁନିଆ ଲଗେଇଦେବି, କାହାରିକୁ ଛାଡ଼ିବି, ସମସ୍ତଙ୍କୁ ମାରିଦେବି, ସମସ୍ତଙ୍କୁ। বাবা, তবে দেখতে পারছ বাবা, তবে দেখতে পারছ দৌড়ুছি বাবা। কে দৌড়ুছে? চন্দ্রহাস্যটা দৌড়ুছি, চন্দ্রহাস্য যেতে ছেড়ে দৌড়ব, দৌড় তো দৌড়ি থাকি দেয় এই কালো পড়ার কালো পাথরে সম্পূর্ণ ভাବରେ ভাসি দিব। মানে চন্দ্রহাস্য তোর এই বড়া বাবা বাবা এইটা কথা দেখে গোটাই পাগল সাজি দেব চন্দ্রহাস্য, পাগল বাবা। চন্দ্রহাস্য এনে দৌড়িবার জগতে ଆମେ ବାପ ପୁଅ ତାକୁ ଧରି ନେବ ବାବା, ଆଉ ଯୋଉଠି ଧରି ନେବ ସେଇଠି ତାକୁ ସାସ କରିଦେବ ବାବା। সেই ଆସ ବାବା, ଆସ।